လွေꩻပလဲ မွိုင်ပွယ်ꩻ ဗန်းကိုညောင် တွမ်ႏတမုဲင် လိုꩻပေႏစွိုꩻနယ်။ ယိုနဝ်ꩻ တွိုႏထင်ႏလဲဉ်းကျောင်ꩻ တန်ကင်နဝ်ꩻ ကျောင်ꩻလင်ꩻတဲ့ လိုꩻတဲ့ လွိုင်လဲဉ်းသွူနေနော်။ ရောင်လဲဉ်းပွယ်ꩻဖုံႏ ယို ကျောင်ꩻထွူတညင်ꩻငါတဒွိုန်း တေဝါဝါတနေ ယို မူနမ်းတန် ဟော်ပုံဖေႏအံႏသွူဒဲန်ထေင်း ယိုနဝ်ꩻ လိုꩻပေႏနဝ်ꩻ သွူရန်သွူနော်။ မန်တွိုႏပွယ်ꩻကိုနဝ်ꩻ ထွားရီးတဲ့ ထရုကော်နဝ်ꩻ ပွယ်ꩻနဝ်ꩻ တဲစသွူနယ် စွသွူ မီးကောက်ခဲဖုံႏ လေꩻထာꩻ ယိုနဝ်ꩻ ဗွေႏသျင်ႏဖုံႏ ကဲဉ်းအာ ဗွေႏသျင်ႏကျောင်ꩻကို လိတ်သွဉ်တွိုက်တဲ့ ဗွေႏသျင်ႏပေႏတဲ့ သမ်းလွိုင်နယ် စွတပါငါဖုံႏငါ ဗွေႏသျင်ႏ မီးကျောင်ꩻသမ်းအာနော်နယ်။ စွငီဝင်ꩻ သွံပါꩻတဖြုံႏ နီပါꩻတဖြုံႏ တပါꩻတဖြုံႏ ပွယ်ꩻလင်နဝ်ꩻ တကာႏကူညီဗာႏ ယိုနဝ်ꩻ ဗွေႏသျင်ႏဗွင်လွိုင်တဲ့ ယိုနဝ်ꩻ ဗွေႏသျင်ႏပေႏ စွခေါ်တဲ့သွူနေနော်။ တကာႏကူညီခရာႏ ပေါလွိုတဒွုမ် ယိုနဝ်ꩻ မီးကျောင်ꩻတဲ့ ထင်ႏကီသွူ မူလောင်း ယိုနဝ်ꩻ ပူဇော်ဖရာꩻမေႏတဲ့ မွေးမွေးနဝ်ꩻသွူနယ်။ ကထိန်ႏလာတဲ့ နယ်ခွꩻပသာလဲဉ်းသွူနယ်။ နယ်လိုꩻဖြားနဝ်ꩻ ပေါ တမုဲင်တဝ်းတဲ့ ပေါသီတဝ်း မူနမ်းခိုဗင်ႏတန် မနဝ်ꩻ ပေါသီစဲင်စဲင် ခွꩻသန်လဲဉ်းနေနေနော်နယ်။ ပူဇော်ထွူဖရာꩻမေႏ ကျောင်ꩻထင်ႏတဲ့ သမ်းတရေꩻ နီပေႏခါမော့ ယိုစနဝ်ꩻတဲ့ ပေါအဝ်ႏငါတနော် မီးကျောင်ꩻတဲ့ ပေါလွိုင်ငါတနော် နယ်ခြောနဝ်ꩻ ယိုနီဗာႏတွမ်ႏ စွဉ်ကျောင်ꩻအိတ်ဖုံႏနဝ်ꩻနယ် ပေႏခါနဝ်ꩻနယ် ဖေႏဗာႏစွဉ်ကျောင်ꩻအိတ် ဖြဲ့ꩻပါနေ နီဖြုံႏနဝ်ꩻ မာꩻတဖြုံႏ ယိုဗာႏနဝ်ꩻ ယိုခါနဝ်ꩻ ဖေႏ ready made လꩻနော်နယ် နဝ်ꩻမꩻလွိုင်မွေး နဝ်ꩻ လစ်ꩻစစမေႏ ခိုဗင်ႏတန် အုံပလူးငါ လွေꩻရီးခငါ ယိုနဝ်ꩻ မူနမ်းတရေꩻဖုံႏနယ် ထွာမူနမ်းဟော်ပုံလွိုနဝ်ꩻ မနေ နဝ်ꩻ တရေꩻဖေႏဖုံႏနယ် မနေ ထန်ႏလွေꩻစစသွူ နဝ်ꩻ မေႏဗိုဟန်ဟနဝ်ꩻ ထွားဖုံႏစဆေငါနော်နယ် မေႏဗိုထွားဟန်ဟနဝ်ꩻ အုံပွိုးထွားအာ မေႏကျောင်ꩻ ယိုနဝ်ꩻစတဲ့ မေႏဗိုနဝ်ꩻတဲ့ ဗီဒီယိုကရီးဗာႏတဲ့ ထွားဗာႏဖုံႏအာလဲဉ်းတဲ့ ဟန်ဟနဝ်ꩻ ထွားဗာႏဖုံႏစဆေငါ သော့ꩻဗာႏဖုံႏစဆေငါ ယိုနေနဝ်ꩻစတဲ့ ပေါယဲက်အာတဝ်းသွူနော်။ ယဲက်နဝ်ꩻတဲ့အာတဲ့ တမုဲင်သော့ꩻငါ တန်တန်ဝေင်ꩻငါနယ် မိဉ်ႏသော့ꩻဆွာꩻတဲ့ ဆွာꩻလဲ့ငါ ယိုနဝ်ꩻ သော့ꩻတန်တန်ဝေင်ꩻတဲ့ ကျား 15 မိနစ် အထွားသားနဝ်ꩻတဲ့ မနုဲင်းဝေင်ꩻဖဲင်သားနဝ်ꩻတဲ့ ပေါလိုꩻအာတဝ်း ပနုဲင်း ဒေတာသားနဝ်ꩻ လိုꩻအာတဝ်းနယ်နော်။ နဝ်ꩻ ဖြဝ်ꩻမူႏတွန်တီနဝ်ꩻ နီကျောင်ꩻထင်ႏတဲ့ လစ်ꩻဒျာႏ နီကျောင်ꩻနဝ်ꩻတဲ့ လစ်ꩻ မိဉ်ႏတွိုႏတွန်တီပွယ်ꩻ တွန်တီနဝ်ꩻတဲ့ နောင်ပဖါတန်း မာꩻပဒေါ့ꩻယင်းသွူနော်။ ယိုနဝ်ꩻ မူႏတွန်တီတရေꩻ ခွေကလင်ထွားတဲ့ လုဲင်းကွင်ꩻနဝ်ꩻ နီနဝ်ꩻနယ် လုဲင်းကွင်ꩻတဲ့ သာယာတဲ့ ဗွေႏမူႏတဲ့ ကတရေꩻထမꩻနယ် မနုဲင်းလဲဗာႏနော် အဝ်ႏတမုဲင်ဟော်ပုံကနဝ်ꩻနယ် ဖြဝ်ꩻမူႏတရေꩻတမုဲင်ဒျာႏ ပအိုဝ်ႏတဲ့ဒါဒျာႏ ဖြဝ်ꩻတဲ့ဒါဒျာႏနယ် နဝ်ꩻ ယိုခဲချာနဝ်ꩻ ယိုနဝ်ꩻ ဖြဝ်ꩻမူႏ ပအိုဝ်ႏမူႏဟော်ပုံဒျာႏ ယိုနဝ်ꩻတဲ့ သွဉ်းသီးရပ်ကွက်ကိုဖုံႏသွူနယ်။ သွဉ်းသီးရပ်စပ် ဒုံဗန်းကွန်ထျꩻဖုံႏ လုံးတန်ဖုံႏ သာယာကုန်းဖုံႏ ဟော်ပုံကနဝ်ꩻယိုနဝ်ꩻနယ် ပဗော့ရာဝေင်ꩻနဝ်ꩻသွူနယ်။ ကသွဉ်းတဲ့သေငါလိုꩻတဝ်း မိဉ်ႏထွားခိုဗင်ႏနဝ်ꩻ လဲ့စဲ့ ဖုံႏသေငါဝင်ꩻမꩻနယ် နဝ်ꩻယိုနဝ်ꩻ သာယာကုန်းသား ကသွဉ်းရီနဝ်ꩻတဲ့ သာယာကုန်းသား မေႏဗိုတဲ့ သမ်းတရေꩻတဲ့ ကရီ ဒုံမုဲင်နယ်တဲ့ ယိုနဝ်ꩻ သာယာကုန်းသားတဲ့ ထွားမိဉ်ႏထွားဗွေႏမူႏတဲ့ ထွားမိဉ်ႏထွားဗွေႏမူႏတဲ့ ထွားတဝ်းဗွေႏမူႏတဲ့ ထွားမေႏဗိုတဲ့ သမ်းတရေꩻတဲ့နဝ်ꩻနယ် ဗွေႏမူႏတဲ့ တရေꩻတဲ့နယ် ကဲဉ်းအာ ကခွုမ်တဲ့ မေႏဗိုသားနဝ်ꩻနယ် မေႏဗိုတဲ့ သီးဆင်တဲ့ သမ်းတရေꩻတဲ့နယ်ဗာႏ အလွိုကျောင်ꩻထင်ႏ ယလစ်ꩻယစပါတဝ်းမꩻ မကောင်ꩻသေ အွဉ်ႏသတိတဝ်းနယ်။ ယိုနဝ်ꩻ ကချာမေႏကျောင်ꩻ ကပိုင် မေႏကျောင်ꩻသစွိုꩻဖုံႏယို ကျောင်ꩻထင်ႏတဲ့ နီသွဉ်းသီးနဝ်ꩻ တမုဲင်ဟော်ပုံအခဝ်နဝ်နဝ်ꩻ ဖါနဝ်ꩻ ကျောင်ꩻ မတူလမန်အောင် အဝ်ႏကျောင်ꩻဗန်းကွန်နဝ်ꩻ အဝ်ႏနီကျောင်ꩻနဝ်ꩻ။ မွူးနမ်းတန်စွိုꩻ ပျော်ကျောင်ꩻထင်ꩻတဲ့ ပျော်ကျောင်ꩻနဝ်ꩻတဲ့ ပျော်ယင်းတလဲင်ႏ။ ယိုနဝ်ꩻ ဟန်ႏဟန်ႏနဝ်ꩻ အင်အားပေါင်း အာဟာရပေါင်းနွောင်ꩻစွိုꩻတဲ့ ယုံကျူပျော်မွေး။ ပွယ်ꩻတောင်ႏကီꩻအဝ်ႏသေနဝ်ꩻတဲ့ နီပွယ်ꩻနီပျော်ဒျာႏ တောင်ႏကီꩻတဲ့ဝင်ပွယ်ꩻတဲ့ဝင်ပျော်ဒျာႏ။ ပျော်ပအိုဝ်ႏနေ။ ယိုနဝ်ꩻ ချာသန် နီသွဉ်းသီး နောင်ဖါစွိုꩻဖုံႏ အလွိုးနယ်။ နဝ်ꩻ နောင်ဖါသားစွိုꩻနဝ်ꩻ ယိုမွေး နီသွဉ်းသီး ရပ်ကွက်ဖုံႏနဝ်ꩻ လိုꩻပေႏကလနဝ်ꩻတဲ့ သေငါႏစဲင်းတဒွုမ် နဝ်ꩻ မွေး နီသွဉ်းသီး ရပ်ကွက်နောင်ဖါ။ နမ်း နောင်ဖါ နီသွဉ်းသီး ရပ်ကွက်တဲ့ တရေꩻကဲဉ်းအာ ယိုနဝ်ꩻ ပွယ်ꩻစဟိုတယဲစွိုꩻ ကျူဗျာႏနဝ်ꩻသေတဝ်း ဘောလုံးကွင်ကို ယွန်းစွꩻသွူ မိဉ်ႏကျောင်ꩻဖုံႏနယ် ယိုလဲင်ႏနဝ်ꩻ။ သွဉ်းထွား မိဉ်ႏကျောင်ꩻတဲ့ ထွားပေါင်းညည ယူႏနဝ်ꩻစတဲ့ လင်ယဲက်ပေါင်းစစဝ်းစွဉ်ႏနယ် ဟိုသီးပွယ်ꩻစတဲ့စသွူနယ်။ ယိုနဝ်ꩻ မိဉ်ႏကျောင်ꩻနဝ်ꩻ ကောင်နဝ်တဲ့ မိဉ်ႏကျောင်ꩻမိဉ်ꩻနဝ်ꩻ ကောင်နဝ် သီးမာꩻနေး စသီရုံႏဆဲင်ဖုံႏ စုနေဝင်ꩻ ပွယ်ꩻစဖြာꩻငတ်ꩻသောင်းတဲ့ ပွယ်ꩻစဟိုပုံꩻ ဟံႏပွယ်ꩻစပါကား ပွယ်ꩻစပါဟွံသွူနယ်။ နဝ်ꩻ တွိုႏတထိန်ႏတဲ့ ထွာမတ်တယဖေႏနယ် ယူႏလအီတာႏနဝ်ꩻ ထွားဝင်ꩻ ယိုနဝ်ꩻတဲ့ ကိုဗင်ပေႏ ကိုဗင်ပေႏ သက် 12 13 စဖုံႏ 11 12 ဖုံႏ ယိုသီး မိဉ်ႏကျောင်ꩻပေႏ အွဉ်ႏစွꩻရီးနယ် ယိုနဝ်ꩻ သိင်ꩻနပန် ပေမိဉ်ႏဗိုလ်စ မိဉ်ႏကဝ်ႏ မွေးတဝ်းလူႏဖုဲင်ပါတဝ်းစသွူနယ် ယိုနယ် လူႏဖုဲင်ပါတဝ်း မိဉ်ႏကဝ်ႏပါတဝ်း စီꩻကီလဲ့မို့သွူလဲင်ႏ။ ယိုတဲ့ ကိုဗင်ပေႏ မိဉ်ႏကျောင်ꩻဒျာႏနေနေ ကိုဗင်ပေႏ နောင်ဖါဖုံႏ ခဝ်နဝ်သားစွိုꩻ နဝ်ꩻသီး မိဉ်ႏကျောင်ꩻတဲ့ စွꩻစစသွူ လဲမ်ႏစစသွူ သီးက တဲ့ကောလွဉ်တဲ့ ပနဲညညလွဉ်နယ် တွမ်ႏထုံပေႏဟိုအွောင်ꩻ ဝေꩻနဝ်ꩻ လူႏခံႏ ရပ်ကွက်ခါꩻနဝ်ꩻ နဝ်ꩻစမꩻမကောင်ꩻယို နီသွဉ်းသီးတဝ်းနဝ်ꩻ ယိုနဝ်ꩻ ကျောင်ꩻသားပေႏသားစွိုꩻဖုံႏတဲ့ အစုဒွိုင်ꩻကျောင်ꩻကိုမꩻမကောင်ꩻ ရီစဲင်းဗာႏတဝ်းသွူနယ်။ ကိုဗင်ပေႏစွိုꩻ မိဉ်ႏကျောင်ꩻ လိုꩻပေႏဒျာႏကွေကွေ ယိုနဝ်ꩻ ထွာနယ် နီသွဉ်းသီး လိုꩻပေႏနဝ်ꩻ ထိမ်းဝက်နဝ်ꩻ ထိမ်းဝက်နဝ်ꩻ အဝ်ႏယိုစ မာꩻငီဝင်ꩻ မာꩻဗူႏဝင်ꩻနာꩻနဝ်ꩻ ထူႏတာႏဝွန်ႏ မာꩻလိုꩻဖုဲင်ဟဲ ခွေနဝ်ꩻ ထူႏတာႏဝွန်ႏ ယိုစံကော ခွေနဝ်ꩻ ထူႏတာႏဝွန်ႏ မေႏဗိုလ် ထူႏတာႏဝွန်ႏ ပငါပရာꩻတဲ့ ထွာအီႏမိဉ်ႏကျောင်ꩻတဖြုံႏ နက်ကီထင်ႏလဲ့ မိဉ်ႏကဝ်ႏ လိုꩻဖုဲင်တဲ့ ပါစဆီနဝ်ꩻနယ် စံပညာႏနယ် မွေးမွေး ကိုဗင်ပေႏစံသွူ ပညာႏဖုံႏယို စွꩻစံမို့လောင်း မဉ်ႏတွိုႏနေင်ႏလေနဝ်ꩻ မာꩻသွူအတန်စနဝ်ꩻနယ် ဟန်ႏနေင်ႏနဝ်ꩻ စံခါပညာႏ ဖောခါယမ်ဖုံႏနယ် ခုမ်ချိုးသွူခါယမ် မဉ်ႏယမ်တဲ့ နေင်ႏလေနဝ်ꩻ မာꩻပေါင်းတန်တန်စွဉ်ႏနဝ်ꩻနယ်။ ယိုနဝ်ꩻ ပျော်မွေး ကျူမွေးနဝ်ꩻ ပျော်ခိန်ႏတဲ့ ယူႏစဲင်းတဲ့ အဝ်ႏကရင်ꩻနီယိုစဝေꩻနဝ်ꩻနယ် ကလပ်ဖုံႏတဲ့ အဲဉ်ႏထန်ႏနဝ်ꩻနယ် ဗွိုန်တဝ်းဝေင်ꩻတန် တောင်ႏကီꩻနဝ်ꩻနယ် ကျူကကွိုꩻနယ်။ ယိုနဝ်ꩻ ပွယ်ꩻစကျော်ဖေ ကားပွယ်ꩻစ ယိုနဝ်ꩻ ပွယ်ꩻစအောင်ခိုင် ပွယ်ꩻစစွိုꩻဖုံႏ ယိုနဝ်ꩻတဲ့ ပွယ်ꩻစမိဉ်ႏကျောင်ꩻ ယိုနဝ်ꩻတဲ့ အတန်သွတ်ꩻတန်ဟာနဝ်ꩻတဲ့ အရီတရီသွတ်ꩻဝင်ꩻနယ် ထွာနယ် ပုင်စံႏတဲ့ ယိုနဝ်ꩻနယ် နက်တတဲဝဝါ အဝ်ႏလိုꩻတထိုင်တဲ့နဝ်ꩻ တန်မွေးထာꩻ မိဉ်ႏကဝ်ႏမကောင်ꩻ ခိုပျန်မကောင်ꩻ လိုꩻဖုဲင်မကောင်ꩻနယ် ထာꩻရူးနယ် ဝွေꩻသီးဟဲ့ တမုဲင်နယ် ငဆစ် ထာꩻရူးဖုံႏနဝ်ꩻ စတဲ့ ပါနယ် အစွုမ်ႏစေ့တဲ့ နယ်စွုမ်ႏတဲ့ နီသွဉ်းသီးပေႏခါတဲ့ အုံကျောင်ꩻတဲ့ ကသင်ပေႏခါ တောင်ႏကီꩻခါတဲ့ မာꩻဖိုတဲ့ ပေါမာꩻကျုံႏဖိုတဲ့ညလဲဉ်းသွူတဲ့ ပေါတောင်တောင်စဲင်း ပေါတသေတဒွုမ်နယ် ယိုနဝ်ꩻ ပွယ်ꩻယိုနဝ်ꩻ ခွန်ထွန်းနိုင်ကောအွဉ်ငါတဲ့ ပွယ်ꩻစဟိုပုံꩻ ခဝ်နဝ်စွိုꩻဖုံႏသွူနယ်။ ယွန်းစွꩻသွူ ဆင်ႏခါနဝ်ꩻသွူ ယွန်းစစသွူသွူနယ် လဲ့စစသွူအောင်သွူနယ် ယွန်းစစလဲဉ်းသွူ။ ယွန်းသတဲ့ ယွန်း အကောတဲ့ တမုဲင် အကောခုမ်ဆာသတဲ့ ခုမ် ချင်ချင်သွူခါမနယ် ယိုနဝ်ꩻ ပွယ်ꩻစစွိုꩻ အီႏလဲ့ မိဉ်ႏကျောင်ꩻတွင်ꩻ တဖြုံႏနဝ်ꩻ ထင်ႏတလဲဉ်း လိုꩻပေႏ မိဉ်ႏကျောင်ꩻဒျာႏနေနေလွေꩻနယ် အွဉ်ႏစွꩻဖွို့ထင်ႏဒျာႏ မေႏဗိုလ် တဲ့စစသွူ မေႏဒုတ်ဖုံႏနယ် ကဗင်တန် ဒွာႏတဗန် ပေါသီ ဒွာႏစွိုꩻအဲက်လဲင် သပေႏဒေါ့ꩻနယ် ပွယ်ꩻစတဲ့ စွꩻသွူ မိဉ်ႏကျောင်ꩻတဲ့ တဲ့စစသွူနယ် လဲမ်ႏစစသွူ။ ယိုနဝ်ꩻ လဲ့မီးသားမဉ်ဒါႏ တပေါႏစောင်ႏကီစွဉ်ႏနဝ်ꩻ ထွူနဝ်ꩻ ယိုတဲ့ တမုဲင်အဝ်ႏနေနေမꩻနယ် အွဉ်ႏစွꩻမီးကျောင်ꩻတဲ့ အွဉ်ႏစွꩻဖိုတသား ခုမ်စံႏတလꩻတနေနေ။ ပေါႏခုမ်စံႏတဲ့ စီႏစဲဉ်ႏမဉ်ႏကုဲင်တဲ့ တမုဲင်တဒွုမ် ဆင်ႏပြေႏတဝ်းသွူနေ။ အွဉ်ႏမေႏနဝ်ꩻ အွဉ်ႏလော်ꩻပသာ တမေႏလွီးတဲ့ ပူႏကီပသာမꩻ ကွဲးဒွꩻကီဗာႏလဲဉ်းတစီ မꩻဗာႏပဉ်နရန်နေနေ တယိုတနဝ်ꩻနယ်။ အပေါင်းတဘူပသာလဲဉ်းသွူ။ အပေါင်း မေႏလူးနွို့ပသာလဲဉ်းကိုနဝ်ꩻနယ်။ ဘူပသာလဲဉ်း လဲဉ်းကီလဲဉ်းသွူ။ ဗော့ထီဗာႏသွူမဉ်ꩻနယ် ဗော့တပဉ်ဗော့လꩻသွူ။ ပေခါနဝ်ꩻ စံကျောင်းရုပ် သွဉ်းသီး ဖြဲ့စံကျောင်းအိတ် ပဉ်ဖွူပဉ်ဖွူတဲ့ သွဉ်းသီး ယိုချွိုင်ဝွံ အကိုနဝ်ꩻ စံကျောင်းအာမွေးတဲ့ ချိုခါနဝ်ꩻ ပမာꩻတဲ့ဝါနေထွူဒျာႏနဝ်ꩻနယ်။ အဝ်ႏလိုင်းဝွေꩻတဲ့ တနျာႏတဲ့ တနျာႏလိုင်းတဲ့ သီးတဲ့ သီးလိုင်းဒျာႏနဝ်ꩻ။ မနုင်ꩻယံ ချိုခါ ယိုငါနဝ်ꩻ။ ပေခါနဝ်ꩻ ဖြေꩻတဲ့ စံကျောင်းအိတ်နဝ်ꩻ ဆီနယ် ရျာနယ် စစုပေါင်းပဆန်တင် ပေခါနဝ်ꩻနယ်။ ဖြေꩻစံကျောင်းတဲ့ ကဖြဲ့ကျင်ꩻတဲ့ ဖြဲ့ အီမာꩻခမုဲင်ပေ အီမာꩻခမုဲင်ဆီ တွက်ဗာႏ အပေတန်ခကီနဝ်ꩻ။ ယဟန်နဝ်ꩻ အယိုဒါႏတသား မဉ်ႏမာꩻနဝ်ꩻ အယိုနဝ်ꩻ ဆင်ꩻနဝ်ꩻ ဟိုတဗုက် ယလဲင်နဝ်ꩻ ဗွိုန်နယ် ဟူအိတ် စမ်းဆွာကီလꩻ ယလဲင် အယိုဒါႏတသား ဒွိုန်းနဝ်ꩻ ထိုင်ယိုနဝ်ꩻ ထွာဒလီဒေါ့တဲ့ ထွာဒလီစဲင်ငုံနယ်။ ယိုကင်ꩻကျင်ꩻသား ကောမဉ်ႏမာꩻနဝ်ꩻမꩻ မဉ်ႏတွက်ဖေႏနဝ်ꩻမꩻ အပေါင်းမဲန်နေနေ ဝွေꩻယိုတနဝ်ꩻနယ်။ သွဉ်းသီးမာꩻလွိုယိုတလꩻ ထွာတလူးဒဲလီစဲင်ငုံနယ်။ ပွယ်ꩻထွားပရိသတ် ပွယ်ꩻထွားနဝ်ꩻသွူ ပွယ်ꩻစာꩻ မီးကျောင်ꩻမွေးနဝ်ꩻနယ်။ အီလွဉ်စသွူ မီးတဖုဲင် ဆာႏဖုံႏကလ မီးကဝ်ႏဖုံႏ မီးဗိုလ်ပါတစာယိုနဝ်ꩻနယ်။ သွဉ်းသီး ဖြဝ်ꩻခမ်းသားနဝ်ꩻတဲ့ လွိုသေရော့ ရောင်းပငါပရာꩻနဝ်ꩻ လွိုလိုꩻညာႏဒဲး တသေကလွိုတ ခုမ်စံႏဖိုတနဝ်ꩻနယ်။ သွဉ်းသီးနယ် ဖြဝ်ꩻခမ်းသား ဖွေးပအိုဝ်ႏနဝ်ꩻတဲ့ ကဲဉ်းအာနဝ်ꩻ ထီႏဗာႏအာလဲဉ်းသွူနဝ်ꩻ။ မဉ်ႏတွိုႏတထိန်ႏနဝ်ꩻ ထီႏဗာႏ စွုမ်ႏနေင်ႏစွုမ်ႏနေင်ႏ ယိုနဝ်ꩻ တမုဲင် ယိုနဝ်ꩻ တမုဲင်တဲ့ အဝ်ႏသေဒဲး ပငါပရာꩻတဲ့ နယ်ဒေါ့ꩻချိုလွေꩻကတဲ့နယ် တစသေ အဆရာႏ ပေလဲဉ်းဆရာႏယိုနဝ်ꩻ အငဝ်းနယ် ပရိုꩻလဲ့တဲ့ လဲ့တဲ့တဲ့တဲ့ စွဉ်ႏသွူ မီးကျောင်ꩻမဉ်ႏရတ်နွောင်ꩻ ခလတဲ့ ဆရာႏရိုꩻတဲ့ တဲ့သွူ စဝင်ꩻစနဝ်ꩻ ဖြတ်တဲ့ရီ ဖြတ်တဲ့ဆုဲင်ꩻ ဆင်ꩻဖုံႏလွေꩻ တရိုꩻက ယိုနဝ်ꩻတဲ့ ထင်ႏတစ အေႏစစတဲ့နယ်။ အဟန်နဝ်ꩻ ထွားမီးကျောင်ꩻနဝ်ꩻ တန်မွေးနဝ်ꩻ ယိုဖြုံႏနဝ်ꩻ ယံမွေး။ ပွယ်ꩻစာꩻတဲ့ လွိုနိတ်သက်ငါနယ်။ တရေꩻနဝ်ꩻနယ်။ တမေႏမဉ်ႏခိုးထိုꩻကလ မေႏမဉ်ႏခိုးထိုꩻတဲ့ မဉ်ႏထွာချိုယွင်ꩻထိုꩻတဲ့ စွိုးနဝ်ꩻ ပော့ꩻနိတ်သက်တဝ်းနဝ်ꩻ ယိုနဝ်ꩻ အနိတ်သက်မွေး တရေꩻမွေး။ ယိုနဝ်ꩻတဲ့ ဗော့တထွာတောင်ႏကီꩻနယ်။ ထာꩻနယ်ဒျာႏ အအေႏထာꩻပုံႏဖုံႏ ထာꩻနယ်ဒျာႏ အဆာႏပုံႏ ခိုပျန်ဖုံႏ ထာꩻရူးဖုံႏနဝ်ꩻနယ်။ ယံမွေး မီးကဝ်ႏဖုံႏနဝ်ꩻ ယံမွေး လင်ꩻထာꩻ နက်ဖုံႏ လိုꩻခြာကလဖုံႏနဝ်ꩻ ဒေါ့ꩻ ယိုလꩻစံပွယ်ꩻတောင်ႏကီꩻနယ်။ ပွယ်ꩻတောင်ႏကီꩻတဲ့ အဝ်ႏတရင်ꩻတဲ့ တလွေꩻထွာတဒွိုန်းထာꩻဟာနဝ်ꩻ။ ထွာဗော့နဝ်ꩻ တသဉ်းလဲဉ်း ပွယ်ꩻတောင်ႏကီꩻ ပွယ်ꩻစာꩻဟိုပုံꩻ ယပြမွေးစစွုမ်ႏ တွိုႏနွောင်ꩻလေꩻမꩻ ဖြေꩻစာꩻဟဝ်မꩻနဝ်ꩻ သေယင်းလဲဉ်းနယ်။ ပွယ်ꩻထွားယင်း မီးကျောင်ꩻနယ်။ ယိုနဝ်ꩻ စီꩻကီလဲ့မိုꩻသွူတနယ်။ ယံမွေး အာရမွေး သွဉ်းနဝ်ꩻတဲ့ ကောဒင်ႏလွဉ် မတန်သားနဝ်ꩻနယ်။ မဉ်ႏတွိုႏနွောင်ꩻလေꩻမꩻ ဒင်ႏဗေယင်းမတန်နယ်။ တရေꩻမွေး။ ယိုနဝ်ꩻ ထန်ႏယိုင်တရေꩻ ယိုနဝ်ꩻ ကင်မရာကိုတဲ့ မွင်ပေပေထိုလဲဉ်းနယ်။ အမဲဉ်အထန်ႏနဝ်ꩻ ထွာတဗုက်ဗုက်ဗိက်ဗိက် ထီႏလိုင်းနဝ်ꩻနယ်။ နယ်မဲ့ဖြုံႏနဝ်ꩻ 5G နဝ်ꩻနယ်။ 360 ဒီဂရီ ယိုနဝ်ꩻတဲ့ ကင်မရာနဝ်ꩻတဲ့ ထီႏလၢကချေဝေးသွူနဝ်ꩻ။ အသွဉ်းကင်မရာဟဝ်တဲ့ အပေါင်းတရေꩻနဝ်ꩻတဲ့နယ်။ လုကလုကလိကလိက လုကလုကလိကလိက ယံမွေးနဝ်ꩻ။ ကေꩻဇူꩻတန်ငါ မꩻပွယ်ꩻထွားယင်း သွဉ်းသီး မရောင်နီ သွဉ်းသီး လိပ်မီးဗိုလ်ယိုနယ် မာꩻနေနီပဲင်ႏနယ် နီခဝ် နီကွို့ꩻ သွဉ်းသီး ပထမကွို့ꩻယိုနဝ်ꩻ မွူးဟာခို လိပ်မီးဗိုလ် စွꩻမီးကျောင်ꩻသွူနဝ်ꩻ။ တွိုႏဒုတိယကွို့ꩻမꩻ မွူးဟာခိုမꩻ ထီႏစဲင်ႏဝင်ꩻလွိုနယ် မွူးဟာခိုနဝ်ꩻ ထွားမီးဗိုလ် ထွားမီးကျောင်ꩻနယ် လုကလိကလိကနဝ်ꩻသွူနယ်။ သူမီးဗာႏနေရာ ဒေါ်လာ တော်လေးကို လှနေတုန်းပဲ။ ဟာ နောက်တဆုံးတချီ ချပါဗျာ။ ကားကအဝ်ႏ ကျေးဇူးတင်။ အဝ်ႏ ပွိုးထွားယင်း ခွေသွဉ်း ဗီဒီယိုနဝ်ꩻ။